ยันตังธัมมนาปยมนาโรอะอหังจาติโตติยัตถาตุตัจจะนังเกบุติอะไดยัตถาปริยันตังติงจาเกบุติอะไดตมันตะจะเสจังจิโอปริปัตโกติเตมิหอจาโรมุบาติยัสสะพะยายัสสะพะยาติพี่โรหาโทตมนะปยมนาริโกติพี่โรจาบุเดอะไดตะบุงโตติงทาเกเดอะไดเมตะจะเสจังจิโอปริปัตติโกหอจาปัตตะเปบาระ ท่านเดินตะไกรีดูมาอีกเลยตะจาผีจังจิ้มปริบัติมนาจังนะหึพอเพลินตะจามีนี่ขึ้นน่ะล่ะขึ้นๆน่ะตะไกรีนักกรีกวนน่ะรู้อยากขึ้นน่ะเนาะเออตรีท้าจักไปแล้วบุญนี้ก็ไม่พิเศษจริงมันก็จะปัญญาตะจาผีจังจิ้มปริบัติก็บุญนี้ไม่เอานะเอ๊ะเตตาวะตะกินนี้ว่าอัตตมนาหนติ ดังโกสันโนติวานะไม่โดดิโดนิสันโนอภุสิมะติสันโนญาคาติติเตโทตมนะปะมนะโตติจาวะตะกินนิวะโทญะนองโตอะเชสะกาภิเป็นเนอัตตมนะนิโตวะญาโตสีตาสุจะกุณีภิเวนองานะติสะโกติวานะไม่โดนะโตตะเนตะจะมิงโกติโทมีอะแค่ติ ဒုက္ခနဲ့တော့တနေ့တရားမျိုးကိုမြင်လို့တယ်ကွသုခနဲ့တော့တနေ့တရားမျိုးကိုမြင်လို့နေမြင်ရတယ်ကွသူကလည်းဒုက္ခချေလွှဲတယ်ကွဆိုပြီးတော့ဘယ်တော့ကလေးအမေးစီစကားပြောရတာလေးနဲ့အလုံးကျဉ်းလိုက်ပြီးဝန်တာနေကြတယ်တရားကြီးတွေတရားတော့သိအောင်ကွမကောင်းဘူးနဲ့တူတယ်နော်တရားမင်းထားပါဦးလားလူတွေကနည်းနည်းလေးရလို့ခံရတဲ့ခိုင်ကြီးကြီးပုဂ္ဂိုလ်တွေနဲ့အတိမိတ်ဆွေဖြစ်ပြီးစကားလေးပြောရရင်လည
ုဆိုတာလူသားတွေရဲ့ဓမ္မတာတစ်ခုပုံစံလိုတော့ဖြစ်နေနော်ကိုယ်ရောဝိညာဉ်ဖြစ်နေဆိုတဲ့ဒီစိတ်ရဲ့ဒီမပေဆက်ရဒီလိုဆိုရင်တော့ဖြစ်နေတဲ့သဘောဝတစ်ခုပါပဲနော်ဒါကြောင့်တရားမင်းကြီးနဲ့တွေ့ရတာကိုပဲသူတို့ကဂုဏ်ယူနေတယ်တရားမင်းနဲ့တရားအမေကြီးပြစ်လို့ရတာကိုပဲဂုဏ်ယူနေကြတယ်ဒီလောက်နဲ့ပဲကျင့်နေကြတယ်ဒီလိုနဲ့တော့ဘာဖြစ်လဲဣဣညာတတုမမကြီးဟောတာဝကတပိဇာတိနတ်သဟံတေတံဗန္ဒီဘုဒ္ဓမြေဝန်ထွန်းရင်တောက်ဖတော်မူပါပြီတော်မြတ်စွာဘုရားဣထုတမနာပြမနာတို့သည်ဣညာတတုဒီတိစီစီအဖြစ်တော်ကမမကြီးဝဘုရားတူတော်ဤသာလျင်တာဝကတိတာဝကတို့သည်တပိဇံဒီဒီဒီပြေဆုံးဖြစ်ပေါ်၍နေကြလေကုန်၏အံဘုရားတူတော်ဒီတိတံထုတမနာပြမနာတို့၏နာသံတဝကတဝကမဟုတ်ပါဘူးတကယ်ဆိုလို့ပြောမယ်ဆိုရင်ဒီသမဏဗေမဏတွေကတပည့်ရဲ့တပည့်တဝကဖြစ်သွားကြတယ်တပည့်တော်ကသူတို့ရဲ့တပည့်တဝကမဖြစ်ဘူးမဖြစ်ဘူးတရားမင်းကြီးကြည့်ဟောတာသူတို့ကမသိတော့သူကပြန်ပြီးတရားဟောပြနေရတယ်သူမျိုးတွေမိခွန်းနဲ့ဖြစ်နေမလားမဖြစ်ဘူးနော်အခောပဏပဏိဝကဝန္တတဝကသောတပဏအဝိနိပါဒဓမ္မနိယတောသံဃောတိပရာယနောဗန္ဒီဘုဒ္ဓဉာဏ်ထွန်းလင်းတော့ဘာတော်မူပါပြီတော်မြတ်စွာဘုရားအဟံခောပဏဘုရားတပည့်တော်ဒီကဘုရားဝတ္တဘုနာ၆ပါးတပည့်ဆရာရှင်ဤအဝိနိပါဒံဓမ္မဖြူခေရပြုခွဲပြင်းရှိခဲ့ကြရောခြင်းတဘောမရှိတော့ဉေတော့အထက်မဲ့၃ပါးဒီဟုသောဂိဉ္ဇီဉေတော့သံဃောဒီမရယနောအထက်မဲ့၃ပါးဉေလဲလံကရှိသောသာဝကတိသာဝကဖြစ်သောသောတပ္ပဏသောတပ္ပမာတိတပည့်တော်ကတကယ်ပြောမဆိုင်တော့ဘုခါမှာဘုရားရှင်ရဲ့တပည့်တော်ကအရှင်ဖြစ်ပါပြီနော်အဝိနိပါဒဓမ္မဘုရားရှင်ကိုပဲပြည့်စုံပြီးကြောက်ရွံ့ခြင်းဆိုတဲ့ဝိနိပါဒလေးလုံးလို့မှတ်တဲ့လူရောက်တဲ့ပုဂ္ဂိုလ်ဖြစ်တယ်ဝိနိပါဒပင်းရဆိုတာကအပေပင်းဆုံးပဲနော်ဘုရားရှင်ကိုပဲပြည့်စုံပြီးကြောက်တယ်ဆိုတာကမိမိသွားနေတဲ့နေရာကိုပုံမှန်သွားလို့မရဘူးနော်ဝိနိပါဒခေါ်တဲ့အကုသိုလ်တွေကဝိပ္ပိနှောက်ရလိုက်တဲ့အတွက်ဝိနိပါဒခေါ်တဲ့အပေဘိဘိကြီးတွေကိုရောက်ရှိသွားရအဲ့ဒီဘိဘိကြီးကတလွတ်မသွားဘူးလားလက်သွားရနိယတဒိဋ္ဌိမြင်နေပြီကောင်းရတုပ္ပတိရင်းကိန်းနေရတဲ့အထက်မဲ့၃ပါးရှိဒိဋ္ဌိလင်းလျောင်းရရှိနေတဲ့ဘုရားရှင်ရဲ့တပိတာဝကသောတပန်တူဖြစ်တော်ပါပြီမြတ်စွာဘုရားဆိုပြီးတော့သူကလျှောက်ထားအဲ့ဒီလိုလျှောက်ထားလိုက်တဲ့အချိန်ခါကျတော့ဘုရားရှင်ကဘာအမင်းရှိတယ်အဘိဓါနာမိနောတန္တိဝနာမိနဤသောဘုဗေဧဝရူပံဝိဓပတိလာဘံသောမနာတာပတိလာဘံတိ
ยวนามินันนะโตโกอโซยะติโตตะกะโรตะจะตนติตะกะโรตะจะติอิโตอีอะคะมะปุพเพสิไหลเยวารูปะอุเมโตตะโมสิโตเวดะปะริละกันนะเตจิงโกยะสิเกพุทธิโกโตมนันตะปะริละกันวะจองโมโกยะสิเกพุทธิโกอภิสานาลีโนอะมะยะกะตะโลตะกะโรตะจะดีนี่ก็ดีพี่รอโหชื่อๆนี่ดิลงกะ ยะคุเกตุเนตเตหุวัญญังผู้ก็ยัสสิเกผู้ที่ก็อภิสานามีโนอมัชยะบาตะลามิสิเนาะอภิสานามหันตันติอีโตภพเอวารูปะเวดะปริลาภันโตมนัตตะปริลาภันติวันติโพโธนิวันโธนิตัพพะโรมุวาเปตอมัสสะภิยะอหังพะยะตะปิราติอีโตอีนิหะภพเวสิไหนเอวารูปันอุเปตตะโมสิโตเวดะปริลาภันเนตเตชิงโกยัสสิเกผู้จึงโก โมมนัตตปริลาภังวัญญังผู้ก็ยัสสิเกผู้จึงก็อภิสานามีอมัชยะชีวิตนิพพานิยัสสะภยาตะบี้รอดูนี่ก็นี่พี่รอโหชื่อเยกินตรงน่ะยะคุเนี่ยตัวนิดแต่หมู่นิดแต่หมู่ก็ยัสสิจีนวัญญังผู้ก็ยัสสิจีนก็ตะบี้รออมัชยะนิพพานิยัสสะภยายะตะกะตังปะนะตังดูวานะเมตะอภิสานาติอิโตโกเปเอวารูปะเวดะปริลาภังโตมนัตตปริลาภันติ ยวนามินันนะโตโกสุญญามิโตอุตตกะโรตะจายะถังกะถังเปปงเปปะมะนิลังอะเถตนะนิอิโตอิมิภะมุภูสิไหอิวะรูปะอิโตตะระโพสิโตเวดะปริลาภังนะเตสิงโกยะสิเกพุทธิโกโตมนัตตะปริลาภังวัญญังผู้ก็ยะสิเกพุทธิโกอภิสานาติโนอมัชยะชีวิตนิพพานะนิเบลุติอมัชยะชีวิตนิตะเรดีนี่ก็ชื่อยะคินตรงก็ดีโลเพ็ดเตหมู่วัญญังผู้ วัญญะผู้မျိုးကိုရိုက်ရှိခဲ့ဘုရားတင်ပေါ်လို့မြတ်အမှတ်ရခဲ့တယ်ဘုရားဘုဂမန္တိဘုရားသူရတင်ကမ္မတမှုကကျလို့ဟောသည်ဗန္တိဘုဒ္ဓံနေဝန်ထုံးနေတော့ဘာတော်မူပါပြီတော့မြတ်စွာဘုရားဘုဒ္ဓဘုဗံဟောရှိရခင်ဒုက္ခဖြစ်ခဲ့ဘုရားဒီဝံသူရတင်ကမ္မတံဝိဇာနတ်တို့နဲ့အတူတာတို့ဤစေဘွဲ့တိတမှုပါပြလို့ရှေ့ရှုတည်နေသည့်ဟောသည်ဖြစ်ခဲ့ဘုရားဒီမြတ်စွာဘုရားတခြင်းကပေါ့နော် นั่นโดเนี่ยอดุราด้วยสุเวตตะคู่ชื่อชื่อเย็นๆขึ้นแก่ผู้เด้อจริงๆเนาะตรงเนี้ยบาดเนาะตะคันตะลีดาวริงานัตติกะไหนเนี่ยตะคันตะลีอดุรานัตติกะไหนเนี่ยไอ้นี้ชื่อชื่อไดมวยคนเส้นเนี่ยมีแจกกะแล้วตลอดที่จะบาดเนี่ยตัวเราดุจาเล่นเนี่ยแกงช่องไปไต่เนี่ยป้วนอยู่တော့မဟုတ်ပါဘူးเนาะไอ้ชื่ออนัยสุราณีชื่อเป็นแม่ลูกดุจาเล่นเนี่ยเนี่ยปิดขะนี้เนี่ยป้วนอยู่တော့မဟုတ်ဘူး အဲ့ဒီစုပွဲကြီးကဒီဘာမြတ်စွာဘုရားနောက်ဆုံးစုပွဲတစ်ခုမှဒါဝရီနာနဲ့တည်းကအပြီးအစီနိုင်တဲ့နောက်ထပ်တစ်ခါအသူရာနဲ့တည်းကတော့နိုင်တဲ့သွားမရှိတော့ဘူးအဲ့ဒီစုပွဲကိုကြီးရွယ်ထားတယ်။တသမိခောပဏပန္တိသင်္ကမိဒေဝသူနှိမ့်သောအသူရာပရာဇိတုဗန္တိဘုဒ္ဓံဒီဝံထုံးနေတော့ဘာတော်မူပါပြီတော့မြတ်စွာဘုရားတသမိသင်္ကမိထုံစီပွဲဟဲ့ဒေဝတော်ဝိဒါနတ်တို့ကဒီနေ့သူအောင်ပွဲရရှိကြ
ทุกข์สิ้นไปหมดดาวรินะนัตติกะอนัญญาจะเรอนุรณะนัตติกะสิ้นชุ่งจะเรตัตตะเมจังปันติตังงามะอะรูวิสิณิตวะวิสิตะติงามะตะอิตตะโหติปันติโพธังนิโพธังนิตัปปะโรมุปะเปตอมยัสสะพะยาตันติงามะทุกข์สิ้นไปก็อภิวิสิณิตวะอองวัญญะปิหะวิสิตะติงามะตะอองอะปิโตสิ้นภิญสีโตตัตตะเมจังทุกข์ยะติโตยะตันตะไน เอตังอิโนปริวิเกกออิโนโตสิอาจารย์สีติโหติภิกขุภะวะติยัสสะภะยาทุกขิเวมะอองวัญญะเกเรตะบิรตันนามะติโลสิงชาติภิกขุเรเบลุเลยัสสิวะตะลีลีวะออสัญญังสะอนุราออสะอุปยามิตะติวาปริโพธิตันติติทานิยะกุกะนะอิยัสสิวะติวะออสะอะจิตะวะรินะนะโตยิออสะโตติละกะอะหะระสะออสะโตติละกะ ยัสสะอตุราออสะอะจิอตุราณัตโตยะนะออสะโตติละกะตันติสุจะติโกอิเอตังอุปยังอุนะปะสังติเอตังอุปยังอุนะปะสังโกเทวาดาวริงานัตโตติปริโพธิตันติตุกังจะยะกุณะตะอิติอินตังอิเนตะตะสิอาจารย์สิติอหติภิกขุเกปะติยัสสะภะอตุราณัตโตยะนะออสะริดาวริงานัตโตยะนะออสะริสุจิระนะออสะ 2 นิ้วสิอิ2นิ้วลงนี่ตะบี้รอดาวริงานัตโตยะอสะอหาระอตุอสังดาวริงานัตติกะทุกขังแยกออกมั้ยสุจิระดิโลสิอาจารย์สิผิดแก่ผู้เด้ปกปันนานิปันติวิจังปริลาภะตมนาตปริลาภะตัตตันตะวะสะโร
ตัตตะวะสรณะนิพพานะยะนะวิราคะยะนะนิโรธะยะนะอุปัตตมายะนะอะวิญญาณะนังสังโฆตะยะนะนิพพานะยะนะวะตะติปะติพุทโธนิพพานทุนิทัพพะระมุปะเวตะเมสะเสยะมีเพียรดิวิโยอิตะโขเวตะปะริลาภะโทนิเตชิงโกยะสิจินติโลกะตะมะนะตะปะริลาภะโทวะยะมุโกยะสิจินติตัตตะวะสรณะนะกะยะจิหิอะติระวะผิดไป ตัตตะทาวะสรณะนะกะยะจิหิอะติระวะผิดไปนิรุตตะยะตันตระวะสิยะทุกขะมะนิโกยะอะโลหะนะหะติมะผิดนะโพนะตันวะตะติมะผิดไปวิราหะกะยะราคะจิญญะขะนะตันวะตะติมะผิดไปนิโรธะยะราคะชุมมิญญะขะแลเวนะตันวะตะติมะผิดไปอุปะทะมายะจุติตะอะโกมิโรนิเอโพยะอะโลหะแลนะตันวะตะติมะผิดไป ဘိညာယသစ္စာတရားတရားမြတ်ကိုထိုတွင်ပြီးခြင်းဟာလည်းပဲနတ်တော်တည်းမဖြစ်ပါ။သံဘောတရားအိယမညာကိုထိုတွင်ပြီးခြင်းအကျိုးဟာလည်းပဲနတ်တော်တည်းမဖြစ်ပါ။နိဗ္ဗာန်ရာကိလေသာဟူအဘုခတိမအယဉ်ကြီးများဖြစ်တဲ့နိဗ္ဗာန်တရားတော်များအလုံးဟာလည်းပဲနတ်တော်တည်းမဖြစ်ပါ။တပည့်တော်ရဲ့ထိုစီပွဲမှာအောင်မြင်တဲ့အကျိုးဟာကဖြစ်ပေါ်ခဲ့တဲ့ဝမ်းမြောက်မှုညံ့တဲ့မှုဝမ်းမြောက်မှုသည် ဒုက္ခနဲ့ကိုကိန်းဆောင်ပြီးမှရရှိတဲ့ဝမ်းမှုဖြစ်တဲ့မူဟိုးတွေဖြစ်ပါတယ်မြတ်စွာဘုရား။သံဃာဝင်းတို့ကမှနိမှုရအတွက်လည်းမဖြစ်ခဲ့ဘူး။ဒါကကိမှုရအတွက်လည်းမဖြစ်ခဲ့ဘူး။ဒါကချုပ်မှုရအတွက်လည်းမဖြစ်ခဲ့ဘူး။ဒိဋ္ဌာအပုမှုတွေနိမှုရအတွက်လည်းမဖြစ်ခဲ့ဘူး။သစ္စာလေးပါးဆိုတဲ့တရားမြတ်ကိုထိုးထွင်းကြည့်မြင်ဖို့ရအတွက်လည်းမဖြစ်ခဲ့ပါဘူး။အရိယာမဂ
ဒီမှာတော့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 ဒီမှာတော
ဒီကနေ့ကျင်ကိုရရှိခြင်းတွေရောခေါ်ဝိဒ္ဓမတိလာဘောရောခေါ်သမဏဒါပတိလာဘောအကျဉ်းဝံယမုကိုရရှိခြင်းတွေအတ္တိစီတော့ဒုနှစ်တဲ့ဝံယမုကိုရရှိခြင်းတွေကအတ္တဒါဝဇရောဒုနဲ့ငုံကိန်းဆောင်မှုနဲ့မရှိပါအတ္တဒါဝဇရောဒါနဲ့ငုံကိန်းဆောင်မှုနဲ့မရှိပါဧကန္တနိမိတယသိစေတရဝုဇေဒုက္ခကိုညှိငွေရအလုံးဟာ နမောတတိဖြစ်ပါ၏ဝိရာဂယရာဂကိဉ္စင်္ဂါနိရောဓယရာဂချုပ်ခြင်းကဥပ္ပန္နမယကုရိတအပုံမူမြင့်အေရအလုဟာအဘိညာယသစ္စာတရားပြဖြတ်ကိုထိုတွင်သိမြင်ရအလုဟာနမောတယအရိယမေညာကိုရရှိခြင်းကနိဗ္ဗာန်ရနိဗ္ဗာန်တရားတော်မြတ်ကိုရရှိခြင်းကတောင်းတတိဖြစ်ပါ၏ညဇောဗျာညဇောဗျာယခုကမှာဘုရားရှင်ခံလို့နဲ့ ဘုရားရှင်ရဲ့တရားတော်ကိုကျမ်းလာကြတဲ့အတွက်တပည့်တော်ရဲ့နှိမ့်တဲ့ဝါညောင်းမှုကိုရရှိခြင်းကတော့ဒုက္ခနဲ့မကိန်းဆောင်ရခြင်းနဲ့ရရှိခြင်းနဲ့ဖြစ်တယ်။သံဃာဝဇ္ဇေဒုက္ခကိုတကယ်နိမ့်ရအတွက်လည်းဖြစ်ပါတဲ့ဒါကဘုံညာဒါကအကျိုးရည်ကိလေသာအမှုကြီးတွေနိမ့်ရသစ္စာကြီးကတရားမြတ်ကိုထိုးထွင်းကြည့်မြင်ဖို့ရာအရိယမေညာကိုရရှိဖို့ရာနိဗ္ဗာန်ကိုမျက်မှောက်ပြုဖို့ရာအတွ
ကိုကြည့်လိုက်တော့တစ်ဖက်ကဝမ်းမြောက်မှုကကာမဂုဏ်ကိုမှီနေတယ်တစ်ဖက်ကဝမ်းမြောက်မှုကနိဂမတက်ကိုမှီနေဘူးလားမှီနေတယ်နော်ကာမဂုဏ်ကိုမှီနေတဲ့ဝမ်းမြောက်မှုကဒေဟတိတာသောမနတဝေဒနာဖြစ်တယ်နိဂမတက်ကိုအမှီပြုပြီးဖြစ်ပေါ်နေတဲ့ဝမ်းမြောက်မှုကနိဂမတိတာသောမနတဝေဒနာဖြစ်တယ် ဒီဟိတ္တသောမနတဝေနာကိုဟူဝဲခြင်းမိဝဲနေတဲ့ပုဂ္ဂိုလ်ရဲ့တဏ္ဍာမအကုသိုလ်တရားတွေကဒုဗောမေကုသိုလ်တရားတွေကဆွယုတ်ပျက်စီးမယ်။နိဂမတုဒ္ဒခေါ်တဲ့သောမနတဝေနာကိုဟူဝဲခြင်းမယ်ဆိုရင်မိဝဲနေတဲ့ပုဂ္ဂိုလ်ရဲ့တဏ္ဍာမကုသိုလ်တရားတွေကဒုဗောပြီးအကုသိုလ်တရားတွေကဆွယုတ်ပျက်စီးသွားလိမ့်မယ်။နော်။ဒါကြောင့်ဝမ်းမြောက်ပုံရင်းအကျိုးတရားကိုရရှိပုံရင်းတူးရလား။မတူည
bana dan diwana minda adawa dan dapat damano iwa rupa wida beri laba
โนมนาตะปริลัมปังปะวีติติยวนามีนาณัตถะโกสุยะเปตะตะกะโรตะจาจนติติกะโรตะจาติติอัฏฐะวัตตะอะเวกะสะตะอะโจตุโกตัมปะตะมานะกะกะชุเมนีภิเวเอวะรูปังอีกะโนตะโมจิตะเวทะปริลัมปังนะเตมุโกยะชิงิงกะโนมนาตะปริลัมปังวะเมมุโกยะชิงิงกะปะวีติติเลียงทะเยนิบาตะนิ เมื่อเกิดอโจตุติโกติงก้องสาชุญญ์เมนเตอะด้วยดีโลเนี่ยเนี่ยผู้วางอย่างหมู่ญูโกยัสสิบงโกเลี่ยวท่านเนี่ยละเด้เพียงสิกะเสมิสะก็อหังตันติอัตถวันติตัมปัตตะมะนะเอวะรูปะเวทะปริฏฐะปันโตมนะตะปริฏฐะปันปะเวทะมิบันติโกโตนิวนโทนิตัปปะโรมุวะเปตอมยัสสะพะยาอหังพะยาตะมิโตติ สังอัตถวันติ6บังกุณฑอจุตุโธกุณฑมัตตะมะนะกุณฑสัจจุญญ์เมนีภิเวเอวารูปังวิฑะปริฑะมันโตมนะตะปริฑะบังอีกะโตตบอชิเดนัตเตมุกุญญัสสิจิงวันเมหุกุญญัสสิจิงกุปะวิเตมิเลียวทะเยนิจิงผิดบาติยัสสะพะยา6บังกุณฑอจุตุติโกพะยะติโตญินีเดอะตึกดีโลเนเนผู้วันเมหุกุญญัสสิจิงกุเลียวทะเนจิงผิดบาติเนาะ 6ဘုံတော့အကျိုးတူတွေကသူကလှမ်းကြည့်တော့မြင်တယ်။တတိယကတော့မှန်ကြီးပေါ့လေ။ဒီချင်းကလေးကတော်တော်လေးတတိပြီးပါမယ်သဘောတော်ရှိပါတယ်နော်။ဒီဒေဝတိကမနတံဘူဝဗုဒ္ဓသမေတ္တောပုဏ္ဏရာဟုသံမီလတ္တောဧဝံသနာဟိမာရိတာ။သူရဲ့ညက်ကြီးရဲ့အကျိုးတူချောင်ရုပ်သူကနေပြလျှောက်ခန်းနေပြီ။ ဒီဒေဝတိကမနတံဘူဝဗုဒ္ဓသမေတ္တော ปุณณราหุสัมมีลัตโตเอวันสันนาหิมาริตามาริตาสิยะติจินโนมุบาปิโตยัสสะพะยาอิเทวะอิญญานันตะยินติฏฐะมานัตตะยัตติหิยะจิโตเทวะปุตตะนันตะตะนัคคิณีภิโตเมพะยะติโรอะปุณณราหุสัมมีลัตโตนัคคิณีภิโตเมพะยะติโรอะปุณณราหุสัมมีลัตโตนัคคิณีภิโตเมพะยะติโรอะปุณณราหุสัมมีลัตโตนัคคิณีภิโตเมพะยะติโรอะ ဒါကကောင်းဆုံးပါနော်။ဒီအိန္ဒတလလှိုင်ကူအတွင်းမှာရက်နေတဲ့အချိန်ဆောင်ပါပဲ။နတ္တဖြစ်နေတဲ့တတိယရဲ့တဏ္ဍာမှာနောက်ထပ်တစ်ခါနတ္တပြန်ပြီးတော့ဖြစ်လာတယ်။ဒီမှာဒီနေရုံပါပဲနော်။နတ္တအတ္တပြန်ဖြစ်တယ်နော်။တရားမင်းအတ္တကိုလည်းတစ်ခါပြန်ပြီးတော့ရရှိတယ်ဆိုပြီးတော့သူကဆက်ရောက်ထားတယ်။အဲ့တော့ อิมังโกอหังตังนิปะตะมังอัตถวะตังอัตถวะตังตัปปะตะมะนะเอวังเวทาปะริฏฐะกะโกมนะตะปะริฏฐะปะปะเวทีนิบันติโกโนนิวนโทนิตัปปะโรมุวะเปตอมยัสสะพะยาอหังพะยะตะมีโรติอิมังโคอัตถวะตังอีกะโตตออโจตุโกตัปปะตะมะนะกังสะชิมินิภิเวเอวารูปังวินะปะริฏฐะปะอีกะโตตอนิตะมุโกยัสสิจิงโกเอวารูปังโนมนะตะปะริฏฐะปะอีกะโตตอวะเมหมุโกยัสสิจิงโกปะเวทีนิเลียวทะยะนิจิงผิดบาติยัสสะพะยา ဒီလိုဖြစ်တဲ့မှုဝါကြောင့်မှုရရှိခြင်းကိုတရားထားတယ်ဘာဖြစ်လို့လဲအိန္ဒတလနိုင်ကအတွက်မှာယက်တီနေခြင်းနတ်အဖြစ်ကိုတဖန်ပြန်ပြီးတော့ယက်ရှိတယ်တရားမင်းရဲ့မတန်းကိုလည်းတဖန်ပြန်ပြီးတော့ယက်ရှိခဲ့ပါတယ်ဒီအကြောင်းကိုမြင်တဲ့အတွက်လည်းသူတန်တာမှာနှစ်သက်မှုဝါကြောင့်မှုမဖြစ်ဘူးလားဖြစ်တယ်ဒီလိုဆိုရင်တူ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 အိမ်မှာပြန်ပြီးဟမ် ပြန်ပြီးတော့လေဝမ်းသာကြမယ်ခင်ဗျနော်ဟုတ်လားပြန်ပြီးတော့ဖြစ်ကြမယ်အသက်ရှင်ကြမယ်ဆိုရင်တော့ဝမ်းမသာဘူးလားဟုတ်ပြီဟန်ကြပြီနော်ကဲဒီမြာကာယအာယုန်ဟိတဝါအမနုတ္တအမောလောကဗ္ဗမေတ္တာမေယထမေရမတိမနောအံပြန်ပြီးတော့လူမြာကာယနဲ့ဘူးလောကမှာသုတ္တသုတိခတိရှိသောအမနုတ္တ အယုံနဲ့နေချင်းတော့တန်တန်းကိုဟိတဝါဆုံးခွာပြီးတော့ယထာအတိမုဟုလူလောကနဲ့မြေပြတိတော်ဤမနောစိတ်ပြီးရမတိလူမျိုးပြောပဲနှိမ့်ချရွေနေဤတထာထုံမှုလူလောကနဲ့အမုံတော်တို့မှုမရှိပဲကဗံအမိဝမ်းထိုက်တော်အစ္စမေရောက်ရှိရပေအံဘုရားတပည့်တော်ဒီတရားမင်းနတ်ကြီးဘောကနေသူ့တည်ပြီးတဲ့အချိန်ခါလူကြီးလူလောကနတ်တို့ရဲ့တန်တန်ဆွံ့နေပြီးတဲ့နောက် တတိယမြို့မြောင်ပြောပဲနှိမ့်ချတဲ့နေရာဖြစ်တဲ့လူကြီးလူလောကမှာဒုမှုမရှိခဲ့မိခင်ရဲ့ဝမ်းကြံတိုက်တော့ဝင်ရောက်ရမယ်။ဣမခောဟံပန္တိတိယအထာဝတံတမ္ပါဒမနောဧဝရူပဝေဒပရိလာဘံသောမနာသပရိလာဘဘဝေဒေမိ
ကံဒီမုန်တော်ညီတော်ထွန်းနေတော့ဘာတော်မူပါပဲတော့မြတ်စွာဘုရားအဟံပြန်ဒီရာဒီအီမန်ဒုတိယအထာဝတ္တဥပဒေတော်နှစ်ခုမြောက်အကျိုးတို့ကိုသမ္ပတမဏ္ဍကောင်းစွာရှိမြောက်မြင်ရသည်ဖြစ်၍ဧဝရူပံဥပဒေတော်သဘောရှိတော်ဝိဒပတိလာပါနှစ်သက်မှုကိုရရှိခြင်းကိုသောမနာတံပတိလာပံဝံကြောင့်မှုကိုရရှိခြင်းကိုဘဝေဒီနိရောဓဘာဤမြတ်စွာဘုရားဒီတို့ညက်နှစ်ခုမြောက်အကျိုးတို့ကိုတပည့်တော်မြင်နေတဲ့အတ
င်ဖြစ်ပါတယ်မြတ်စွာဘုရားဒီဘိညာကတိုင်းကြီးစဉ်းစားကြည့်တာနော်သူကအနာဂတ်နဲ့ဆက်သွယ်မနေဘူးလားဆက်သွယ်နေတယ်အနာဂတ်ရှုပ်ွက်ဒီနေရာမှာဝင်နေဘူးလားဝင်လာဘူးနောက်အနာဂတ်မှာဘာဖြစ်မယ်ဆိုတာကိုလှမ်းကြည့်တော့မြင်မနေဘူးလားမြင်နေတယ်အရိယာသရောကောင်းမှန်ကဲ့ရင်ဒီပုံစံမျိုးရှိရမလားမရှိရဘူးလားရှိရတယ်ဘာဖြစ်လို့လဲအတိလူတင်သောပိစ္ဆာဣဒ္ဓဏိဖလပိစ္ဆကံဣဒ္ဓဏိဟေတောပိစ္ဆာအတိဖလပိစ္ဆကံအတိကပြုစုပြောင်းကြတဲ့အဝိဇ္ဇတနာဥပါဒံသင်္ခါရကံဆိုတဲ့အကြောင်းတရား၅ပါးကြောင့်ပိစ္ဆုပ္ပံမှာဝိညာဉ်နဲ့ရုပ်သက်လာတဲ့အခါတဝိညာဉ်ခေါ်တဲ့အကြောင်းတရား၅ပါးသင်္ချာဖြစ်တယ်ဒါကိုလည်းသိရတယ်ပိစ္ဆုပ္ပံမှာပြုစုပြောင်းနေတဲ့အဝိဇ္ဇတနာဥပါဒံသင်္ခါရကံဆိုတဲ့အကြောင်းတရား၅ပါးကြောင့်နောက်အနာဂတ်မှာဝိညာဉ်နဲ့ရုပ်သက်လာတဲ့အခါတဝိညာဉ်ခေါ်တဲ့အကြောင်းတရား၅ပါးသင်္ချာဖြစ်မှာကိုလည်းသိရတယ်အဲ့ဒီလိုမသိခင်ရင်နိဗ္ဗာန်ရမလားမရဘူးခုတရားတော်တရားကနိဗ္ဗာန်ရသွားပြီဆိုတော့သူသိကြလားမသိဘူးလားသိတယ်သိရဲ့အကြောင်းကိုလည်းသူဝန်ခံပြီးတော့ဘုရားရှင်ကမလျော့ထားဘူးလားလျော့ထားတယ်လျော့ထားတဲ့အချိန်ခါမှာလဲဘုရားရှင်ကမင်းငါ့ကိုမဟုတ်တာတွေလျော့ထားနေတယ်လို့ပြောသလားမပြောပါဘူးသူရဲ့လျော့ကြက်ချက်တွေမှားသလားမှန်လားမှန်နေတယ်တခြားဝိပဿနာဟာအတိတ်နဲ့ကနေဘာမှမဆိုင်ဘူးပြစ်စုံပံပေါ်ရပေါ်ရကိုသာရှိပါရဲ့ပိဋကံတဲ့တဲ့ကိုလားရှိရတယ်အဲ့ဒါဘယ်လိုတဲ့တယ်တော့မပြောတတ်ဘူးနော်အဲ့ဒီပုံစံစနစ်ကိုပြောနေတဲ့စကားတွေဒီသေးသလားတော့ဒီနေ့တော့ဖြစ်တဲ့ဆန့်ကျင်ပဲဖြစ်မနေဘူးလားဖြစ်နေနော်ဒီဒုညမေတ္တာတော်တရားကသူကနတ်ဘုရားတော်ကကလည်းတရားမင်းရှိတယ်ကသူကယူထင်ရတော့မယ်ယူထင်ရပြီးတော့နတ်ရှိရင်ကိုသုခပြီးတော့နတ်တို့တက်တန်းသုခပြီးတဲ့နောက်သူမျိုးမျိုးပြောမဲ့နှိမ့်ချိန်တဲ့လူမျိုးလူလောကမှာတူမှုမရှိပဲမိခင်ရဲ့ဝန်ကြံတိုက်လို့သူဝင်ရောက်ရမယ်ဒါကိုသူမြင်နေတယ်ဒီရှင်းနဲ့ပတ်သက်ပြီးတော့တချို့တချို့ဘုန်းတော်ကြီးများကတော်တော်လေးမကြင်မနက်ဖြစ်ကြတယ်။ဒါလို့အစဉ်တည်းမြင်တဲ့တရားတော်တရားကဒါလို့ဝိပတ်နေတဲ့လူကြီးလူလောကမိခင်ဝမ်းကြဲတဲ့တည်းဘယ်လိုလာမလဲတဲ့။ဒါမှဖြစ်နေဘူးဆိုပြီးတချို့ဒီလိုပြောကြတယ်နော်။ဘယ်နဲ့တော့လူကြီးတွေဘယ်လိုသဘောပေါက်ကြလဲ။ဖြစ်နေကြလားမဖြစ်နိုင်ဘူးလား။ဟမ်။ဘာဖြစ်လို့ဖြစ်နိုင်လဲ။ဘာဖြစ်လို့မဖြစ်နိုင်ဘူးလဲ။စဉ်းစားလေ။ခက်တော့ခက်တယ်နော်။ခက်တယ်ဆိုတာကအခုဒီနေရာမှာဆိုလို့ရှိရင်ဆိုကြပါစို့။တရားလေးအထုရတဲ့တချိန်လုံးတရားထိုင်တနားရီတရားထိုင်လို့ဆိုကြပါစို့ဇံဝင်စားနိုင်တဲ့ပုဂ္ဂိုလ်ကမိမိရရှိတဲ့ဇံဆန်းတာလေးဖြင့်တနားရီနေမယ်ဆိုရင်နေလို့မရဘူးလားရမကောင်းဘူးလားကောင်းတယ်အိမ်ဆန်းသွားလို့ဖြင့်အဆက်ခံမယ်အဆုခံမယ်အကျဉ်းခံမယ်အမုန်းခံမယ်ဒါပြင်းနဲ့မပြောင်းမဲနေနိုင်လားမနေနိုင်ဘူးဘာဖြစ်လို့လဲဓမ္မသရကကုဏ္ဏလေးမှာပဲကိုပြုံးမိတယ်မဟုတ်လားဟမ်ကိုယ်မျိုးညောပြောပိုက်နှိမ့်ချိတဲ့နေရာလေးမှာနေရမှာမကြည့်နိုင်ဘူးလားကြည့်နိုင်တယ်အဲ့ဒီသဘောပဲနော်အစွဲဆိုတာကမဖြစ်နိုင်ဘူးအာမန္တိမျိုးကသိတရားရဲရံကုန်မျိုးကသိတရားရဲမှန်ပါတယ်ဒါပြင်းနဲ့ကိုကဖောင်းမှန်နေလို့ရှိရင်ဖောင်းခွဲနိုင်လားမခွဲနိုင်သေးဘူးပဲနော်ဒီနေ့တော့ခွဲနိုင်တဲ့ဒီနေ့ကျရင်လည်းခွဲကျင်လည်းခွဲနိုင်မယ်ပေါ့ဒီသဘောတော့ရှိကိုအိမ်ဟောင်းလေးကိုတော့ပြန်ပြန်ပြီးတော့သတိမရကြဘူးလားသတိရနေတယ်ဒီသဘောပဲဒါကြတော့တရားကလူကြီးမှဒွေတန်နဲ့စိတ်ကြက်စိတ်ကံကိုထူထောင်ထားတဲ့အချိန်ဝါလေးကရှိနေနေတယ်။ဘာဖြစ်လို့လူကလူကြီးကိုဒွေတန်ရတယ်။နောက်ဂါထာလေးတစ်ခုဆက်ပြီးသူကလျှောက်ထားပါတယ်နော်။သောဟံအမုံသပညာတဝိဟာရံသာသနေရတောညာယေနဝိဟရိသာမိတမ္ပဇာနောပဋိသတောဒါပဲသူရဲ့ဥတ္တိယခေကလူကြီးလူတော်ကသူလာခြင်းနဲ့ညီရဲ့ခေနော်။သောဟံအမုံသပညာတဝိဟာရံသာသနေရတောညာယိနဝိဟရိတံမိတံပ္ပဇာနောပဋိသတောအမုံနာပညာတမတွင်မဝေသောဉာဏ်ပညာရှိလျက်သာတိတန္တတော်၌ရတော်မူလျောပြောပိုင်နှစ်ချက်လျက်ဝိဟရံဝိဟရံတော်နေထိုင်သောသောဟံသောဟံသူဖြစ်ပြီတော်သည်ညာယိနနိမလမအားဖြင့်တံပ္ပဇာနောတမဉ္ဇဉ်ဤပြည့်စုံလျက်ပဋိသတောထင်လင်းသောတတိရှိလျက်ညာယိနလျောနိယုပကောင်းမြတ်သောဉာဏ်ကြီးညာဖြင့်ဝိဟရိတာမိနေထိုင်ပါအံလူကြီးဒီလောကသူလန်နေတဲ့အချိန်ခါမှာသူကဘာလုပ်မလဲသာသနေရတောသာသနာတော်မှာမှုမြော်ပျော်ပိုက်နှိမ့်ချပြီးနေမှာတဲ့နော်ဘာလုပ်မှာလဲ
ตานารามมุนีย์ย่อมย่อมไม่ใช่นี่แม้แต่บาตรน่ะพ่อนี่ลงมั้ยอ๋อตุ๊กก็พ่อนี่บัวก็ไม่ได้ดำมุล่ะไม่ได้นี่แหละยะหันบัวก็ก็ได้แหละไอ้ยะหันบัวไม่ดำมาตะชู่ๆๆย่อมนี่จ้ะรอเบลยะหันบัวก็ได้แหละโดนี่ยะหันบัวอ๋อไม่ก้าวมุล่ะพ่อนี่ก็ย่อมนี่เดียวไม่ได้อะไรดีนี่ล่ะไม่ดีบ่ไม่ได้บาตรน่ะตุ๊กก็โดนี่ยะหันบัวด้วยไอ้ทีละทีนี่บุญญาบุญญาน่ะลงมาไม่จอกฮู้ล่ะโหลพ่อนี่ก็ก็ได
ဒီလိုမရှိလို့လည်းတော့တော်တယ်မှာတရားဘာဝနာဖြင့်မှုမြောက်ပြောပဲနှိမ့်ချိန်နေတဲ့ဘဝတစ်ခုဆိုရင်တော့နည်းနည်းလေးလက်ခံနိုင်ကြအကြောင်းတော့မရှိဘူးလားရှိနေတယ်ကောင်းတယ်လို့တော့ခွန်ကြီးသိမဆုံးလို့ပါဘူးတို့တော့သံဃာကြီးကအဆုံးမတတ်နိုင်ခြင်းနဲ့တစ်ခုခုကိုတော့ရွေးချယ်ရတော့နော်ရွေးချယ်တဲ့အပိုင်းဒီမှာဒီတရားတော်တရားကဒုက္ခဘာကိုရွေးချယ်ထားလဲယဟန်ဘုရားဖြင့်မံပဇာနာဆိုတာကသံဃ
ဒါတကနာမဇင်းနမယနာမဇင်းကောသရနာမဇင်းအနမောဟနာမဇင်းသုဝိနာမဇင်းလေးမျိုးရှိတယ်ဒါတကနာမဇင်းဆိုတာကအကျိုးရှိမရှိကိုပိုင်းခြားယူတတ်တဲ့နာမဇင်ညာမယ်အကျိုးမရှိတာကိုရှောင်ပြပြီးအကျိုးရှိတဲ့ကျင့်ကိုပရိပတ်ကိုကျင့်နိုင်တဲ့ညာမယ်နမယနာမဇင်းကအကျိုးရှိပြီမဲ့လို့ဓမ္မတော်ထမ်းမှမြင်စင်းစားရတယ်စင်းစားလိုက်ကြခြင်းကမှာမတော်တာကိုရှောင်ပြပြီးတော်နေတဲ့လုပ်ငန်းကိုယ်ကိုဆက်လက
ဒီကိုအမြဲတုတ်တုတ်ကြီးနေထိုင်ခနိုင်ခဲ့ရင်ဒါဂေါသရဓမ္မစင်းနဲ့ပြည့်စုံတယ်လို့ခေါ်တယ်။အာနမောဟဓမ္မစင်းဆိုတာကတော့ပရမတ္ထဒါတအစစ်ဖြစ်နေတဲ့ဒုက္ခတစ္စသမုဒ္ဒတစ္စအမြဲရရောက်လာကြတဲ့တင်္ခါရတရားတွေကိုသိသိသိဒုတင်္ခါရတရားတွေကိုအိစ္ဆာဒုက္ခအနတ္တလက္ခဏာသုံးဓာတ်ပြည့်ပြီးဒုနေနိဥပဒနာရှင်းနိုင်ခဲ့ရင်တော့ဒါအာနမောဟဓမ္မစင်းပရမတ္ထဒါတတွေကို
อนัตตะอัจจะนี้อปอเนี่ยทีนั้นน่ะญาณได้ရှိပြီးတော့ทีนั้นน่ะตติလည်းရှိပြီးတော့นี้มันนั้นมันเจ้าปริบัติကိုจิตญาณเจ้าကိုဘောင်းရအထုတ်ပြီးသာသနာတော်မှာနေထိုင်လို့ရေဒီဥတိကျပဲเนาะဘာဖြစ်လို့လဲနဂရီဝင်းเนี่ยနေထားတဲ့ပုဂ္ဂိုလ်ဆိုတော့တော်တော်လေးအကြောင်းနားနေနေကုန်ရပါတယ်เนาะကဲဒီမှာကဟံဗန္တိတတိယအထဝတ္တံတမ္ပတ္တမာနောဧဝရူပဝေဒပရိလဘံတော်မှာသာသနာပရိလဘံဘဝေဒေမိ ဟံပြာနိမိတ်တော်ဒီအိမ်မှာတတ္တိယဝေအထဝတ္တံဤတတ္တိယမြောက်အကျိုးတူကိုသမ္မနာမနောကောင်းစွာရှုမြင်မိဖြစ်ရဲ့ဧဝရူပဝေဒပရိလဘံဤကဲ့သို့သဘောရှိတဲ့နှစ်လက်မှုဝါရရှိခြင်းကိုဧဝရူပသောမနာတာပရိလဘံဤကဲ့သို့သဘောရှိသောဝါမျက်မှုကိုရရှိခြင်းကိုပဝေလင်ဤတယောက်သားဤနေခြင်းဖြစ်ပါသည်မြတ်စွာဘုရား တတိယအကျိုးတို့ကိုလှမ်းပြီးရှုလိုက်တော့တတိယမြင်နေတယ်ဒါကြောင့်ဒီလိုနှစ်မျက်မှုဝါမျက်မှုရရှိခြင်းကိုပြသပြီးတော့တရားထားခြင်းဖြစ်ပါတယ်နောက်တစ်ခုညာယီနာမိစရတ္တံသတ္တံဘောဓိရှင်ဘုဒ္ဓတိအညာတဝိဟရိတမိသေဝအန္တောဘုဒ္ဓတိညာယီနာမေဖို့နိဗ္ဗာန်အာလျော်လျောက်ပါကောင်းရသောကျင့်ဝတ်ပရိပတ်ရဲ့စရတ္တံဒီကြံကြုံကောင်းမျက်အထောက်လျက်ရှိတော်မူဖြစ်ပြီးတော့ရတန်တာ၌ นัมโมนิตังฆะตะกะภิปัญญะติเสวิสัตติอะกะยุสุโภทานะอะเอญญะตะตะกะระกังปัญญะภิเสสะนิบาโกโทเจนติติภิเวะนิบังโกติสิติภิเวะวิหะริตามิตันนาโตนะนิไทบาอะเววาโทกวะติปะเนยะเมยิภิยะติติโตอะโพอันโตลุบวะไหนนอกซงกวะติมุสัตติภิบาเลมีเมสวะภิยา ลักษณะธรรมะเมฆุณีมาอัญญอญีนี่ได้ญ่อมปฏิบัติကိုจิตญาณจุโกบ่เมอัธถุภิรติภิรติไหนได้อาจารย์คําว่าตะบี้ย่อเนี่ยตันตังมาอริยะเมญญะพุญญะสุรอริยะเมญญะโลขอสุอัตเตตัมโมติญาณโนเนี่ยเทศะဖြစ်บ่ละก็แม้ซื้อนี้ตะบี้ย่อเนี่ยตันตังมาตะกะเตกามิเมญญะนี่เทศะဖြစ်บ่ละบาลิเนี่ยเมสวะพะโทตะกะเตกามิเมญญะนี่ตุสสาลิยะเตียะญะโกโทเตติญีนี้ละกณะธรรมะตะบี้ย่อจะละนี้ไทงกว่าแม้ โทตะกะตะกะมิเมญญะก็ยัดชื่อเยหันโมวะติลุมิลุกะมาพะยะนิมิรอะตึกนอกซ้องกว่าเป็นဖြစ်ไปเนี่ยเมสวะพะยาสมมุติว่าเตียวท่านอิมังโกหัมปันติสรุฏฐะอัตถวตันตัมปัตตะมะตะเอวรูปังเวทปริละบันโตมะนันทะปริละบันปะเวทินิบันติโมโทนิโยโทนิโตภะโรมุวะเปตอเมสวะพะยา
อีมันคือดุขังอัตถวัตตะอีนี้มีเอาขึ้นแต่อโจก็นัปปัตตะมโนก็สอชุญญ์มีนี้ที่ว่าเอวรูปังวิรัตติละบังอีกะโตตะโมสิเดวัญญังมุก็ยัสสิจิงก็ปะเวติมีเลียวทาเนี่ยดิบาติญะสอพะยาตุญญ์เนี่ยนัปปะลิอโจเตียะเวเนาะดีนัปปะลิอโจทุติยะก็ชุญญ์มีในนี้อัตถะตะบี้ดอกก็ดีโลนี่แต่พวกว่าเหมาะพวกก็เต็มเปียเลียวทาเนี่ยขึ้นไปเลยญะสอพะยาสุขิยะเลียวทานอกจากเป็นสมะอโจดุก็ทุกข์เสร็จมีเลียวทาเนี่ยเป็นเลียวได้สุดา